መርሐባ ብኩም ሓይሳም ወሓይሳት፣ እሊ በርናምጅ ገለብ ደሐን ታብዕ ለህሌኩም። ናይ ዮም አርእስና ሸክስየት ሰኔት ከፎ ትትበኔ ለከስስ ቱ። ጋሻይትና መኤምራይት ዕልም ነፍስ አምና አድም ዐሊ ኖር ምን እስብዳልየት ኦሮታ ተ። አምነ መለሄት በርናምጅና ተ፣ ክል ዶለተ እግል ሸዐባ ምነ እሉ ተአምር እግል ተሀብ ዱሊት ምን ገብአት፣ እብ ስሜትኩም እግል ነሐምደ እንፈቴ። ተለፎናት ክምሰል ፈትሐነ፣ እብ ረአይኩም ወእብ ሰኣላትኩም እግል ትሻርኮ ህዬ ሰእየትነ ዐባይ ተ። ምስልነ ሀሉ። አምነ፣ ሰናይ ደሐን መጸኪ። መርሐባ፣ ሰናይ ደሐን ጸንሐኩም። ወእበ ለወዴክየ ሙቀድመት ህዬኒ ለይሐመድኮክ እግል ሕለፍ ኢፈቴ፣ ወእበ ለሀብኩኒ ቱ በክት ከማን፣ እግል ኩሎም እሊ በክት ለሀበው እብ ስምኪ ወእበ መለህያምኪ እግል ሐምደኩም እፈቴ። ሹክረን። ሕናቱ እግል ነሐምድ ለብና፣ ዲብ ሸቅል ወዕለት ዐልኪ፣ አመት ቤትኪ እግል ቲዴ ዲብ ለዐለት እኪ ውቀት ለዲበ እንሻርከኪ ህሌና፣ እበ ለአርኤኪነ ንየት ሰኔት እብ ድግማን ነሐምደኪ። ዮም ጻብጣሙ ለህሌነ አርእስ፣ አዳም ሸክስየት ሰኔት እግል ተሀለ እሉ፣ ምን ሰልፉ፣ ምን ንእሹ ዲብ እብ ዐባያቱ ቱ ተእሲር ብእቱ ልትበህል። ከለሸክስየት እምብላ አወል ሰልፍ ሚ በህለት ክምሰልተ እግላ እግል ትወስፍ እነ። አይወ፣ እዘ ሸክስየት እምብል እንደ ህሌና፣ እብ ሐጪር እግል ንሽረሐ ገብአነ ምን ገብእ፣ ለስሉክ ለአደብ ለእንሳን ለለርእዮ፣ ወለሐረካቱ፣ ወለተፍኪሩ፣ ወለፈህሙ፣ እሊ ኩሉ ለሸክስየቱ ሸሬሕ በህለት ቱ። ክምሰልሁመ ህዬኒ፣ ሕናመ መሰመያት ብነ፣ እለ ሸክስየት እለ ሃድአት ተ፣ እለ ሸክስየት እለ ቀድባኒት ተ ወዘዕላኒት ተ፣ ወእለ ሸክስየት እለ ህዬኒ መርሐት ተ ወእለ ሚ ተ እንደ ቤና አስማይ ነአፋግር። አዜ እትለ አካን ለህሌነ አና ወእንቲ ወብዕዳም ለሀለው ከማን፣ ሸክስየትነ ናይነ ብእትነ በህለት ቱ። ወእሊ ህዬኒ ቀሊል ልወዴ ኢኮኒኒ። ምን ንእሽነ፣ ምን ናእሽ እንደ ህሌነ፣ እብ ሑድ ሑድ እንደ ልትበኔ፣ ዲብ ነሃየት ሸክስየት በጽሕ በህለት ቱ። ከሸክስየት ፍላን ከም እኒ ተ፣ ሸክስየቱ ቀውየት ተ፣ ሸክስየቱ ደዒፈት ተ እንደ ቤና ህዬኒ ኖስናመ እሊ እንወዴ ኢነሐምቅ ነአፈግር ዲብ አስማይ በህለት ቱ። ምና ህቱ ለለርኤናቱ እሊ ምን ሐረካት ምኑ ለእንረክቦ ቱ ለሸክስየት እምብለ ለህሌነ በህለት ቱ። ለወስፍ ናይለ አዳም ለአደቡ ወለ፣ አይወ፣ ምስል አዳም ለህሌቱ አይወ፣ ከፎ ምስል አዳም መዓመለቱ ወኩሉ ለህቱ ለወድዮ በርክቶቶት ለህለ እግሉ፣ እሊ ኩሉ ለሸክስየቱ ሸሬሕ በህለት ቱ። ተማም። እዚ ዲብ ሸክስየት ናይ ወድ አዳም እግል ትትበኔ ለተአነብት ሚ ዶል ተ? ዲብ አይ ዕምር ተ? ክምሰል ለቤልናሁ ሸክስየት፣ ኩሉ ለአደብነ ለተርኤ እብ ግብአታ ወኩሉ ለተፍኪርነ ምን ንእሽና ተ ለትትበኔ። ነኣይሽ እንደ ህሌነ ወለዶር ለሀለ ዲቡ ዕምር ህዬኒ ለን 5 ሰነት ለልበሀላ ዲባ ቱ ሸክስየት ናይለ ወድ አዳም ለልትገብእ አሳስ ለትትበኔ። ለትጸብጥ። አይወ። ምኑ ሐር ለሀላ እግል ልወስክ፣ እግል ልጠውር ቀድር፣ ወእኩይ ለዐለ እግል ለአስነ ቀድር። ላኪን ዲብ እለ መርሐለት እለ ህዬኒ አካነ ጻብጠት ህሌት ተ በህለት ቱ። ሚ ክምቱ ልትአመር ግና። ሰበት እሊ ለጅና ምን 0 እስክ 5 ሰነት ዲብላ ሀላ ወክድ፣ ፈጅር ሚ ጅና ክምሰል ገብእ ዲቡ ቱ ለአሳስ ልትበነ ለሀላ በህለት። አይወ፣ አሳስ እለን 5 ሰነት እለን መረ ዲበ ሸክስየቱ ዶር ብእተን። ዲበን ለረክቦ ሙሳዓዳት እግለ ሸክስየቱ ፈጅር እግሉ ሳዕዶ ወዲበን ቱ ከማን ዝያደ ለልትአሰስ። ፈጅነ እስክ 5 ሰነት ሐቆ ግሩም እሊ ረክበ፣ ረዓየት ወዕናየት ረክበ፣ ምኑ ሐር ብዙሕ እሊ ኢገብእኒ ለተሐዝዮ ለረዓየት ላኪን ዲብ እለን ዝያደ ከማን እትለን ለናዩ ሸክስየት ዲብ እለን ሰበት ትትበኔ፣ እትሊቱ ለኢጃብያት እግል ርከብ ለሀላ እግሉ። ዲብ እለን ኢረክባ ምን ገብእ፣ ኩላ ለሐያቱ ዲብ ከሳረት ህሌት በለ። አይወ፣ ዲብ እለን ሐቆ ሰኒ ኢትበና፣ ወለ ሐያትመ ተሀሌ እግሉ ነዋቅስ ብዙሕ ሀለ ዲቡ። ዲብ እለን ለሰአነዩ ዲበ ምስተቅበሉ እንዴ ልትርኤ መጽእ። መሰለን፣ ፈራህ ገብእ፣ ስቀት አለቡ ገብእ እብ ነፍሱ፣ ከማን ቀለቅ ገብእ፣ እስትቅራር ሊአለቡ ገብእ። ዲብለ 5 ሰነት ምን ዕምሩ እግል ልርከቦ ለሀለ እግሉ ምን ዋልዴኑ ሰበት ኢረክባ፣ ለሸክስየት ናዩ መህዙዘት ገብእ ከማን፣ ሙስተቅረት ኢትገብእ። ተማም፣ አዜ ዲባ እግል ንምጽአቱ ኢኮን፣ እላ እምብላ ለህሌና አዳም ለልትከበታ፣ ለተአፈሬ ሸክስየት እግል ተህለ እሉ ኦሮ ጅና ምን ንእሹ ከፎ እግል ነዓቤ ብነ፣ እብ ዋልዴን ነአንብት። ዋልዴንመ እግል ሊደው ህሌት እሎም ዲብ እለ ወክድ እሊ። አይወ፣ አዜ ዋልዴን ዲብ እለ እግለ ጅና እግል ኢጃብየን እግል ልረብዉ ሀላ እግሎም። ከፎ በህለቱ፣ መረ ቃስያም ኢገብኡ ዲቡ ወመረ ከማን ኢደልዕዎን። ወስቅ እንደ ገብአው አው ምግብ ምግብ እንደ ገብአው እግል ልረብዉ ሀላ እግሎም። እንደ ልትፋሀሞ ምስሉ ወከማን፣ ወላ ከማን ለዘዐል ወለ እሊ ኩሉ ለጅና ልትወለድ እንደ ሀላ ከማ ወረቀት ለጸዕዳቱ። ለወረቀት ጸዕደ ላኪን ሕነ ከም ሐዜና እግል ንርሰም ዲበ እንቀድር። ፈእትለ ዲብ እላቱ ለልግኑድ ሀለ እግልነ። ዶር ለናይነ ምህም እግል ልትርኤ ለሀለ እግሉ፣ ከፎ እመለአ፣ ለህተ ላዝም እግል ትትመለአ ሀለ እግለ። ግን ሕዳገ ኢገብአናን፣ ላኪን እብ ሚ እግል ንምለአ ሀለ እግልነ እንዴ ቤና እግል ንሕሰብ ሀለ እግልነ። ለጅና ህዬኒ ወላ እለ ሸክስየቱ እምብለ ህሌነ ምንእነ ለነስኦቱ ለበዝሕ። እንዴ ቤልናሁ ቱ ሌጠ እንዴ ኢገብእ ከማን ለበዝሕ ከማን ሕነ እንዴ እንወድዮ ዶል ርኤና ለሔሳቱ። ምንእነ እግልነ ሕነ ለነሐዝያ እግል ዲቡ እግል ንርአየ ለብነ። አይወ። እግል ነርእዮ ብነ በለት። እግል ነርእዮ ብነ። ምንናቱ ለነግል በለ። ምንእነ ነግል ህለ። ወሕነ ለነሐዝየ ሌጠ እንዴ ኢገብእ ከማን እግሉ ከማን ለትነፌዕ እግል ነርእዮ ሀለ እግልነ። ወላ ሙምክን ሕነ ለነሐዝያ ዲብ ውላድካ እንተ ለትሐዝያ እግል ትርኤ ትፈቴ ኢኮኒ፣ ለናዩ ጃንብ ከማን እግል ነአህምሎ አለብና። ህቱ ከማን ሚ እግል ልግበእ ቱ ፈጅር፣ ከፎ ለሸክስየቱ ከፎ እግል ትግበእ ቱ እግል ንሳዕዶ ሀለ እግልነ ወሰኒ እግል ንብነየ ሀለ እግልነ በህለት ቱ። ካልእ የኒ፣ ኩሉ ምንእና ሰበት ህቱ ምንእናቱ እና እንደ ለሓከ ሰበት መጽእ፣ ንሕናመ እተ ቀደሙ ሰኒ ወእግሉ ለነፌዕ እግል ንውዴ ሀለ እግልነ። እግሉ ወዴነ ምን ገብእ ሕናመ ህዬን ለሰኒ ለውድየቱ ከሳረት አለብነ እታኒ ሰኔት ሰኔት ተ። እኩይመ ወዴነ ምን ገብእ ቱ እግል ልንሰእ ቱ ምንእና። አዜ መሰለን ለእም መረ ትዝዕል ገብአት ምን ገብእ ወዐሰብየት ገብአት ምን ገብእ ለጅነ ከማን ዐሰቢ ገብእ ምና ነስኦ። ሃድአት ገአት ምን ገብእ ወእብ ህዱእ ልትወደ ምን ገብእ፣ ለጅነ ከማን ግርሑ ሃድእ ገብእ፣ ወፊ ነፍስ ልወቅት ከማን ለህዱእ ምነ እሙ ወርሶ በህለት ቱ። ከምሰልሁ ለአብ ከማን ዶር ናይ ክልኢቶም ቱ ለእም ወለአብ። እዘ እለ እግለ ለጅናካ እግል ልስነእካ ቱ ኩሉ ለቀስድ። አይወ። ላኪን አከይ አደብ እግል ኢልትዐለም አው እሕትራም ለአለቡ እግል ኢልግባእ ገለ እንዴ ትበህላ፣ ምን ቅያስ ወለዐል እግለ ጅና እግል ተአድቦ ለትወድዮ ገለ ምስዳራት የምክን ደርሮ እግል ልግባእ ሰበት ቀድር። ለዋልዴን ክመ ለትበይ ምግባይ እግል ልንስኡ ብእቶም፣ ላኪን ለምግባይ ልበህል ህዬ ከፎቱ? ለምግባይ ልበህል ክጠእ ወዳ ምን ገብእ አው ጌጋ ወዳ ምን ገብእ እግል እወጅሆ ሀላ እግልዬ። ጌጋ ተ እለ እንዴ ቤልኩ። ላኪን እብ ልጡፍ እግል ልግበእ ሀላ እግሉ። ወእብ ህዱእ እግል ልግበእ ሀላ እግሉ። እግልሚ እንዴ ነሀርኮ ሐቆ ገብአ ደንግጽ እዘ ህቱ እትለ መርሐለት እለ። ወለ ድንጋጽ ለአስር ቱ። ለትብልዮት ምኑ ሐር ከማን ኢልፍህመኪን። ላኪን ላ፣ እላ ክም እኒ ኢኮኒኒ። ሽወየ እሊ ለአትሐዜኒ ከማን እንደ እስሓቅ ወገሌ እግል ኢበሎ አለብዬኒ። እግልሚ ለአኑ ከም ትልህያ እግል ኢልንስኦ። ሽወየ እንደ እሊ ገብአኮ፣ እንደ ሐዘምኮ፣ እግል አስእሉ ሀለ እግልዬ። እለ ቀለጥ ተ ክም ንግት ውዳየ አለብካኒ። ወእንተ እለ ሰበት ወዴከ እዘ አነ እለ ኢፈቴክወ እግልካኒ። እግልከ አፈቴከ። ኢፈቴከ ከማን ኢንብሎን። እግልከ አፈቴከ፣ ላኪን እለ ውድየት እለ ኢፈቴክወ እግልከ። እንዴ ቤና፣ እብ ህዱእ እንደ ወዴና እግል ንወጅህ አለግነ። ለምግባይ ልበሀል ህቱ ቱ። ላኪን እሊ እንደ እብል እንደ ህሌኮ ሄኒ እግል ንደልዖ ወአይ ሓጀት ለቤሌና በስ መርሐባ እግል ኒበሎ ከማን አለብናኒ። እለ እኪት ተ፣ እለ ሰኔት ተ እግል ነርእዮ ሀለግነ። ድላእ ለሐዘ ለተምም እሉ፣ ድላእ ለጠልባ ለተምም እሉ ጅናህ ሄኒ፣ ሐረ ክምሰል ዐባ ሚ ተእሲር እግል ለህለ እቱ ቱ? አይወ። ካርጀከ ህይ እግል ለዋልድ ድላህ ተሐዘያ እግል ተአትምም እሉ? አወል እግልከ ኢካርጀካኒ። ወናይለ ካርጀከ ኢካርጀከ ይምክን ለካርጆም ኢልሰአኑኒ። ለሐዘያ እግል ልወፍር እሉ ቀድሮ ህለው። ላኪን እግሉ ነፍዖ ይህለውኒ። ደሩሮ ህለው በህለቱ። እግልሚ ዲበ ቤቱ ለሐዘያ እግል ልርከብ ቱ። ተ ምጅተማዕ ሐቆ ፈግረ ላኪን ለምጅተማዕ ቤቱ ኢገብአኒ። ፈሚ ገብእ እበ ምጅተማዕ ሰድመት ገብእ እሉ። ትሮማ ገብእ እሉ። ለለምደዩ ለዐላ ካልእ ቱ፣ እተ ምጅተማዕ ረክቦ ለህላ አዜ ካልእ ቱ፣ ከእሊ ህዬኒ እግሉ ኖሱ ዲብ ሕማም ነስኦ ወአከይ ዓፍየት ለርኤ ለጅና በህለት። ፈለሐዘ ግትውደ እሉ አለብካኒ ጅና። ወላ እንደ ብካ ከማን። አለቡ እግል ለአምር ሀላ እግሉ። ላ እግል ለአምር ሀላ እግሉ። ላ፣ እለ ኢትገብእኒ፣ ላ፣ ክእኒ ይህላኒ እግል ቲበሉ ሀላ እግልከ። ለሐዜከ መርሐባ እንደ ቤልከ በስ ከረ እግሉ ገብአከ ምን ገብእ፣ ለጅነ እሊ፣ እሊቱ ለጅነ ልደላዕ ሀላ ልንብሎ። ወደላዕ ህዬ ሰኒ ገብአኒ። ገበይ ለአለበ ሕንቃቄ ተላ። አይወ። እሊ ገበይ ለአለበ ሕንቃቄ ሰበት ቱ፣ እሊ ገበይ ለአለበ ሕንቃቄ እግል ኖሱ ለአካቱ። አዜ ሚ እምብል ዲብ ሳይኮሎጂ ለሐዘየ ለረክብ ጅና ወለ ሐቴ ለኢረክብ ሐቴ ቶም። ወምኑ ዲቡ እሊ ለሐቴ ኢረክብ ዩምክን ዲብ ነፍሱ እንደ አዕተመዳ ገሌ ገሌ እግል ልውዴ ቀድር። ለኢለሐዘየ ለረክብ ላኪን ከላስ ምንካቱ ለልትጸበር በህለት። ሐቴ ከማን ኢወዴን። ክለ ሓጀት ዱሊት ዲብ ጃህዘት ረክባ። ትምጽኦ ለሐዝያ። አይወ፣ ጉስጉሱ እንደ ሀለ። እሊ ከታ ቤቱ ወለ ልርከቦማ፣ እተ ምጅተማዕ ሰበት ኢረክቦ፣ እግል ኖሱ ዲብ አከይ ዓፍየት ነስኦ በህለቱ። ነፍስየን። አዜ ዲብ መረ ነኣይሽ በህለት ምን 0 እስክ 5 ለህለው ዲበ ንትሃገ ሰበት ህሌነ፣ ለቅርብ ምስል እማቶም ቱ ለበዝሕ። ላኪን ዶር ናይለ አብሀ ዲብ እለ ክልኢቶም አክል ሕድ ሰበት ለአትሐዝዎ፣ ለዶር ናይለ አብሀ ንከፎ እግል ትግባእ። ዶር ናይለ አብ እግል ሀለ ሀለ እግሉ። አዜ ገሌ ገሌ ምና ዋልዴን ለአበሃት ክምሰል ለግለ እም ለከስስ ክመስሎም ለተርብየት ናይለ ጅና። ኢገብአኒ ላኪን ምስል እግል ረብዎ ሀለ እግሉ። ወከማን ሐቴ ረአይ እግል ሀለ እግሉ። ወላ ጌጋ ወዳ ምን ገብእ ከማን ወላ ወሮ ምኖም ሐቆ እሊ ወደዩ ኦሮ ለአድብ ወኦሮ ለአትሓለ። ሐቆ አደበዩ ለካልእ እግል አትሓልዮ አለቡኒ። ሐቴ እግል ልግብኡ ህለ እግሎም። ወላ ከማን እምበል፣ ወላ እምበል ቃኑን ከማን እድቡቱ ተህለ ለእሙ አው ለአቡሁ። ላለ ከምኒ ኢቲደዮኒ፣ ላለ ከምኒ ኢቲበሎኒ፣ ሚ ኢወዳኒ፣ ከምኒ ኢወዳኒ፣ ገሌ ትብሎ ገብአት ምን ገብእ፣ እለ እግል እሊቱ ኢጠትፋግሮኒ በህለቱ። ፈሚ እግል ልግበእ ሀለ እግሉ፣ ወረ ረአይ እግል ሀለ እግሎም። ለአብ ወለእም። ወረ ረአይ እንደ ሀለ እግሎም፣ እቡ እግል ልውደው ሀለ እግሎም። ሐር ይምክን ህቱ ሊሀለ እቱ ወቅት ዲቡ፣ እግለ ዎሮ ለቀለጥ ለዐለ ምን ገብአካ፣ ክእኒ ዲብለ እግል ትዝበጦ ይዐለ እግልካ፣ እለ በሲጠት ተ እንደ ሰአልካሁመ ወሐለፍካሃ፣ በኖም እግል ልትበሀሎ ዋጅብ ቱ። ተቀድሙ ላኪን ኢልብሎኒ። ለዎሮ ለወደየ ወለ ቀለጥ ለህለ ትም እግል በሎ ሀለ እግሎም። እግልሚ ለጅነ ምን ገብእ ሐቆ ለዎሮቶም አደበዩ ወለዎሮ አስኩ ልወደዩ። አስ ዲቡ ልጸጋዕ። ከአይ ሓጀት ዶል ገብእ እሉ ገንሕ ወላ እንደ ልወደ ከማን። አንግፈን ነገር። አይወ፣ በህለት፣ አይወ፣ ርድአኒ ልብሉ። በህላ በህለት። ወላ ቀለጥ ዋዲ እንደ ሀለ ከማን። ቀለጥ ክምሰልቱ እግል ልትከበቶ ኢቀድር ንበህለት። አይወ። ሴድያይ ቤ። ይአምርኒ፣ ሴድያይ ሐቆ ህለ እግልካ፣ ሴድያይ ሐቆ ህለ እግልካ፣ ኢተአምርኒ ከማን ሸቀልጣን ህሌካ። እግል ተአምር ህለ እግልካ ለቀለጥ ናይካ። ወላ ለአብ ከማን፣ አይወ፣ ቀለጥ ህሌካ፣ እምከ ሐቆ አደበተካ ደሐን፣ ክትውደዮ ለይዐለ እከ ወዴካ፣ ላዝም ቱ ክትትአደብ ልብሉ። ሐር ላኪን ሙምክን ለኢቀልጥ ይህላ ወላ ሕናመ እንቀልጥ። ዲብ ገሌ ገሌ ህዬ ማራ ከመ ሕነ ነሐዝዮ፣ በስ እግል ሊጊስ ነሐዝዮ። ጅነ ግብአቱ ከማን ንትረሰዑ ዶል ዶል። ንትረሰዑ። እበ ናይና ተፍኪር ወእበ ናይና ፈሀም ወእሊ እግል ሊጊስ ነሐዝዩ። ክምሰሉ እግል ልግበእ ላኪን ኢቀድርኒ ጅና እብ ግብአቱ። ገሌ ምነ ዋልዴን ለሰብ ተብዕን ብዙሕ እበ ተርብየት ለጅና ከምሰለ ወለ ምን ሀለው ከማን እግለ እሲት ለሐዱጉ። ላኪን እሊ ሰኒ ኢገብአኒ። ክልኢቶም ምስል እግል ረብዉ ሀለ እግሎም ወኦሮ ረአይ እግል ለሀለ እግሎም ከማን ዲበ ተርብየት ናይለ ጅና። እብ ሽቁል ወእብ ሰፈር፣ አይወ፣ እብ ሽቁል ወእብ ሰፈር ለአብ ይሀላ ምን ገብእ የኒ ለእም ክለ ዶር እግል ትተልሀ ሀላ እግላ። ዶር ናይለ አብ ወዶር ናይለ ኡም። ለምነ አብ እግል ልርከቦ ለሀለ እግሉ በርዱ እግል ልትውደዩ ሀለ እግላ። ህታ እግል ክልኢቶም እግል ትቀጥየ ሀለ አይወ፣ እግል ትቀጥየ ሀለ እግላ። ክልኢቶም እግል ተሀቦ ሀለ እግላ። አዜ ዲባ ዶር ናይ መደርሲን ንምጻእ። ጅና ምን ቤቱ ፍግር ክም ቤላ፣ ክም ካልእ ዋልዴን ለገብኡ መደርሲን ቶም። አይወ። ከመደርሲን ወእብ ዓመት ንዛም ናይ ተዕሊም ዲብ ሸከሎት እለ ሸክስየት ናይ እሊ ጅና ሚ ተረት ህሌት እሎም፣ ወዋልዴን ወመደርሲን ህዬ ከፎ አድሕድ እግል ልስደው ብእቶም? ወለ ለመድረሰት ለእምብላ ህሌነ ዛቱ ለዋልዴን ወለ መደርሲን ምስል ኢገብአው ምን ገብእ ለጅና ከማን ሐቴ ሙሲቀት እግል ነአተ። ሓይሳም ወሓይሳት መታበላትና እግል ነአብለኩም ቱ፣ እግል ነትዓርፋ እግል አምነ። አቅበልናኩም ሓይሳም ወሓይሳት መተቅብለት ወመተንስየት በርናምጅ ገለብ ደሐን ለእላ እንቡታም ጸንሐና ሰኣል ዲበ እግል ነአተላሌ ቱ። እግልኩመ ተለፎናት ፍቱሕ ሀላ፣ እንደ እተሰልኩም እግል ትሻርኮ ትቀድሮ። አምነ ዲበ ነህድግ ዲበ ለጸንሐነ ዶር ናይላ ናይ መደርሲን ወዓም ንዛም ናይ ተዕሊም ወምስሉመ ምስል ዋልዴን ከፎ እግል ልሳደው ክምሰል ቦም ዲብ ረበዮት ኦሮ ጅነ። መደርስ ዶር ዐቢ ብእቱ። ወአዜ ምን ቤቱ ጅናከ እንተ ከላስ መድረሰት ተሓልፎ ህሌከ በህለት። ለመደርስ አብ እግል ልግበእ ሀላ እግሉ መደርስ ቀደም እንደ ይገብእ። እሊ ጅነ እሊ አማነት ቱ ዲቡ። ለማደት ሌጠ እግል አድርሶ እንደ ይገብእ ተውጂህ ለሐዘ ምኑ። ወለጅነ ከማን ዝያደ ምና አቡሁ ወለ እሙ ለምደርስ ለልብሎታ ዝያደ ልብ ከሬ እግላ። እግልሚ ለምደርስ ናዩ ከላስ ከማ ቅድወቱ ቱ ክምሰሉ እግል ልግበእ ለሐዜ ወሐተ ዲብ ግያሱ ዲብ ህግያሁ ገሌሁ ገሌሁም አጀኒት ወኩልና ክምሰሉ እንወደዐነ። ሐተ ለከፎ ገይስ ለምደርስ ክምሰልሁ እንገይስ እግሉ እንቀልድ በህለት ምደርሰት ልግበእ ምደርስ። ፈለጅነ ዝያደ እግለ ምደርስ እግል ልስመዕ ሰበት ቀድር ለምደርስ የኒ ለሸክስየት ናይለ ጅና በርዱ ህቱመ ዶር ብእቱ እግል ልብነያ እብ ኢጃብያት እግል ልብነያ ዕልም ሌጠ እግል ለሀቦ ኢገብአኒ። ሙምክን እንደ ቀርአ ለረክቦ ቀድር ለዕልም። ላኪን ዝያደ ከማን እታ ጅና ለሊሁ ዲበ እግል ልረክዝ ሀላ እግሉ። ገሌ አከይ እሊ ረአቱ ምን ገብእ ከማን ዋልዴን እንደ ትላካ እለ ክእኒ እግል ልፍሀመኒ ኢቀድራኒ ሚ ተ እንዴ ቤላ ምስሎም ለምሽክለት ምስል እግል ልፍትሕወ ሀላ እግሎም ለዋልዴን ወለምደርሲን ምስል እግል ሊጊሶ ሀላ እግሎም። እለ ክሱሰን ለመደርሲን ናይ እብትዳእየት አይወ። እሊ ጅነ እሊ ሰነ ወአካ ሐቆ ዋልዴኑ ህቶም ቶም ለዶር ዐቢ ብእቶም ዲብ ረበዮት በለት። አይወ። ወህቶም እግል ረቡ ገአው ምን ገብእ ካፊ ናይ ሳይኮሎጂ ኮርስ እግል ሀለ እግሎም ሀላ እግሉ። ሙደርሲን እተ በዲር ለአምሮ ሳይኮሎጂ እንዴ ነስኡ ኢለሐልፎኒ። ዮም ላኪን ሀላ ይሀላ ብዙሕ ለአምሮ አለብዬ። እግል ለሀለ ምነ ብእቱ ሸይ ቱ በለት። አይወ፣ ደሩሪ ቱ። እግልሚ ለጅነ ለሙደርስ ዲብ ኩሉ ታብዖ። አዜ ሰሮም አጀኒት ሻጥራም ጸንሑ፣ ፈጅአ አምዕል ሐቴ ዲበ ፈስል አከይ እሊ ለርኡ። ከመ በዲሮም ኢሻርኮኒ። ላዝም ገሌ ሓስል እግሉ ህለ። አንተብሀ እግሉ ምን ገብእ ለምደርስ በኑ እንደ አትርፍ አበላ፣ ሚቱ መሐስላ እንደ ቤላ ሰአለዩ ምን ገብእ፣ ለአጀኒት የኒ ለአስእሎ። እሊ ለአሙኖ እግል መደርሰ። አይወ፣ ምደርስ ለአሙኖ። ከመ አቡሆም ወለ እሞም ከምሰሉ፣ ወምኖም ዝያደ ከማን ልርኡ። ፈለአስእሉ። ምኑ እንደ ትበገሰ ለምሽክለት በሲጠት ግበት ምን ገብእ ኖሱ ለዓልጃ፣ ዐባይ ረአያ ምን ገብእ ህዬኒ ለዋልዴን ልትላኬ፣ ከምስለ ዋልዴን ኮፈ ለሐይስ እንዴ ቤላ፣ ምስል እንዴ ሻረከው ዲባ ምስል እግል ልሕለልወ ሀላ እግሎም በህለት ቱ። አዜ መደርስ ምን መደርሲን በረ ህዬኒ ዓመተን ለምጅተመዕ ሀላ። አግዋርከ ሀለው፣ አዳምከ ሀለው፣ እተ ለግስከ ለገቢል ሀላ። ለገብአ ዋልድ ልግበእ ወለ አይ ዕዱ ናይ ምጅተመዕ ዲብ ተርብየት ናይ ኦሮ ጅነ እግል ለህለ እሉ ለብእቱ ዶር። አዜ ለጅነ ሚ ትመስለክ? እተ ቤቱ ካፍየት ተርብየት እተ ቤቱ ራክብ ሀለ ምን ገብእ፣ ለተእሲር ሀላ። ጄራን ለአስር ዲብከ፣ ወላ ለምጅተመዕ ብስፈ ዓመ ኩሉ ለአስር ዲብከ። ላኪን ምነ ቤቱ ግሩም እንደ ጸግበ ፋግር ሀላ ምን ገብእ ምነ ተርብየት እግል ልዋጅሆ ቀድር ናይለ ምጅተመዕ። ወለ ለጄራንመ ለአስር እቱ እንደ መጽአ የምክን ሓጀት ለኢተዐጅቦ፣ ክምኒ ልብሉኒ ህለው፣ ክምኒ ቤለውኒ ቤለ ከዐዱ እሊ ወደ ምን ገብእ፣ ላላ፣ እላ ክምኒ ኢኮን፣ እላ ክእኒት እንደ ቤለው ኖሶም ለዐድ ለአፍሁሙ በህለት ቱ። ፈለዝሔ ሰት ለቤት ተ። ዝያድ እተ ቤት እግል ልርከብ ሀለ እግሉ። ተማም። ላኪን ለዶር ሀላ፣ ጄራን ሻርክ፣ ምጅተመዕ ብስፈ ዓመ ሻርክ፣ አቃርብ ከማን ሻርኮ። ፈአዜ ምና ሰልብያት ለትርእዮ ከማን፣ እንተ ምስል ጅናከ ገሌ እንደ ትብል ሐቆ ጸንሐከ፣ ሕደጎ፣ ሚ ወዴከ፣ ገሌ ልብለከ ለአተ ዲብከ። ኢለአምርኒ ሚ ዋዲቱ ወለ እንተ ሚ ትትሃገዮ ህሌከ ኢለአምርኒ። ላኪን እብ ምግብ ለአቴከ ሕደጎ ልብለከ። ለጅነ ንኡሽ እብ ግብአቱ ህዬኒ እንተ እኩይ ህሌከ ወለ ክምኒ ልብል ህለ ህዬኒ ህቱት ለሰኒ ህለ ልብል ረአይ መጽኦ በህለት ቱ። ኦሮ ጅናሁ ለአድብ ሀለ ምን ገብእ እግል ትትአተ ዲቡ አለብካነ። አይወ፣ ተአምር ሀላክ። መ ክምሰል አይወ። አትማጸአዮ። አይወ። ላኪን ሄነ ለአደቦት ዶል ዶል ስድ ለሐልፈት ገብእ እም ዲብ ገበይ አጀኒት ውላደት ዛብጦ ወአሰር ትስዐ ወእሊታት ሄነ እግላ ጅነ የምክን ሰኒ ሰበት ኢኮን፣ ለአዳም ለልርኤ እግል ልትአተ ቀድር። ላዝም። እግለ እብ ገሌ ለአደቦትመ ከፎ እግል ትግባእ። አይወ፣ አዜ እግለ ዘብጥ ሐቆ ጸንሐተከ፣ እግለ እብ ገሌ ሸቅለ፣ ገሌ ትሰአላ ወላ አይ ሓጀት። አልሙህም ምና ለጅነ እንደ ዛብጥ ህሌት እግል ትፍገር ለህለ እግለ። አነ ለኢትረሰዐ ጅነ እንደ ዛብጦ ጸንሐተኒ እሙ ወፍንጌሁ ወፍንጌሃ አቴኮ። ወእግሌ ዘብጠተኒ። አዜ ለዝብጠት እግለ ጅነ መረ ትርድት ዐለት። እለ ኩላ ዲብ እግል ትክረያ አመት ዐልኪ፣ ከፎ እንደ ወዴኪ ወገሌ እንደ እብላ እንደ እትሃገ ምስላ፣ አዜ ለጅነ ፍርሰት ረክበያ ወጌሳ በህለት። ወህታ ምስላ ተሃጌኮ ዝበጥዮ፣ ላኪን አወል አዜ ዲብ ሻሬዕ ትዝበጥዮ ይዐለ እግልኪኒ፣ እንደ ነስአክዮ ዲብ ቤት እንደ አገሴክዮ፣ ወቀደምለ ዝብጠት ከማን ትምኬሮ ሀለ እኪ ወገሌ እንደ እቤላ ተሃጌኮ ምስላ በህለት። ምኑ ለጅና ምን ገብእ ወላ ለእሙ እስክ ዮም መልህያምዬ ቶም፣ እብለ ለተአመርና፣ ለእምርና እብለ ዐለ። ፈለእትየት እግል ተህሌ ቱ፣ አዳም እንተ ኢኮን፣ እኩይ ሐቆ ርኤከ እግል ትእቴ ቱ። ላኪን ሄኒ እብ ቃኑን ወእብ ጠሪቀት ሰሊመት ጅናከ እንደ ተአድብ እንደ ልርኤከ እግል ልእቴ ይአለቡኒ። ተማም። እለ ዲብ ሸክስየት እምብል ዲብ ህሌና፣ ገለ ጀኒት ፍጆዕ ገብእ፣ ገለ ፈራህ ገብእ፣ ገለ ሐሳይ ገብእ፣ ገለ ገለ ገብእ። እላ ነሐዜ ህሌና ሸክስየት ነፍሱ ለቀድረ ጅና። እግለ ርሑ ናይ ኖሱ ቀራር ለነስእ፣ መስኡልየት ናይለ እሉ ነስእ ቀራር ለረፍዕ እግል ልግባእ ፈጅር። ከፎ እግል ምነ ሰልፉ ከፎ ቱ እላ ደረጀት እላ ለበጽሕ? ጅና እግልሚ ፍጁዕ ገብእ መሰለን፣ አይዋ። አው እግልሚ ከጃል ገብእ? አይዋ። አዜ ሚ ቱ፣ ከጃል ለገብእ እቡ፣ ገሌ ክም ቤለ ነትዐግቦ። እሊ እግልሚ ቤልከ፣ እሊ እግል ክኒ ቲበል ይሀለ እግልከ፣ እንተ ኢበጽሐካሁ፣ እሊ ኢቲበሎ እግል እንብሎ። ንሕና አዜ ሰኔት ናዩ እንደ ሐዜናቱ ክምሰሉ ልንብል። ለጠሪቀት ናይና ግን ላኪን እሊ ኢትወዴኒ። እግሉ ኢትነፍዑኒ። እንደ ዘዐልና፣ እንደ ህግየ አክርና፣ እንደ ወቀልና ሰበት ንትሃገዮ፣ ከላስ እቱ እዘ አነ እኩይ ህሌኮ ልብል ወካሊእ ለክጅል እብሊታት ለአተ ዲቡ። ለፈርሀት ከማን ምን እናቱ ለነስአ። ግን አብላ ተለፎን ግን ንከበት። ሀሎ? ሀሎ? ሀሎ፣ መርሐባ። ሰምዕ ሌኪ? ሀሎ? ባትከ። ወነ ሰምዕ ሌኮን። ባትከ ይህላን። ተማም፣ እግልሚ ከጃል ገብእ ትላ ዲብ ንትሃገ ህሌነ? አይወ። አዜ ብዛት አዳም ማጽእካ እንደ ሀላ፣ ገሌ ጅናብ ግብአቱ ላዝም ቱ ጌጋ እግል ልውዴ። ለጌጋ እሊ ብራሐ እግል ተዓልጁ ሀለ እግልከ። ዘበጥካሁ አው ገሌ ቤልካሁ ምን ገብእ፣ ለዝብጠት ኢኮን ለእግሉ ለትወጅዖ። ክፎ ቀደም ለአዳም ክም ምሰል ወዴካሁ። እለ መረ ተአስር እቱ። ፈምን ገብእ፣ ከጃል ገብእ። ወለ ክጅል ሚ ዶል ልትርኤ። ዲብ ለዕምር ክምሰል ሽወየ ከም ዐባ። መረ ከጃል ገብእ። ዲብ ምጅተማዕ ኢልትሃጌ፣ ዲብ አዳም እኩብ እሊ ኢወዴ እግል ልእተ ከማን ኢቀድር። ወላ ከማን ጄራን ንኡሽ እንደ ሀለ ለአተ ዲቦም ለዐለ፣ ክም ሽወየ ክም ዐባ፣ አና ይገይስ ንገሌ ልብለካ። ከጅል። እንከበት ተለፎን። ሀሎ። ሀሎ፣ ሀሎ። ሀሎ። ሀሎ፣ መርሐባ። መርሐባ። ተበርናምጅ ግን ሻርክ ሐዜነ። ሰኖ ዜ። ትፈደል። ግን ወድ ምን ዕምሩ ምን 1 እስክ 5 ልላ። ዝባጥ እሊ ሄሎ። አይወ፣ ሰማዕከ ለክ አተላለ። አይወ፣ መሻረከት ነ ጀናት ንኢሽ እንደ እንቱ፣ ያኒ፣ ገሌ እስረት እግል ልድበጥ ብልብሉ ሐቆ ካልታ። አይወ። ወገሌ የኔ እግል ልድበጥ አለቡ ልትበሀል። አለ ዲበ አዜ፣ እግል ልድበጥ በ አለቡ ጅና ሐቆ ትካልታ። እሊ እግል ልብል ሐዜነ። ሽክረን። መን ይበል? አደም። አደም። ሽክረን አደም። ኮይስ። ተማም። ምስላ ለአንበተት ለዐልኬተ ጅነ እግል ልዘበጥ ቡ፣ እግል ልትአደብ ወላ እግል ልዘበጥ አለቦኒ? አወል ግን አድቡ ሀለ ግነ እብ ህግያ ግን አፍህሙ። ላኪን ሐሰብ ለመርሐት ለናይለ ዕምሩ። አዜ ለዕምሩ ንኡሽ መረ ገብአ ምን ገብእ፣ ሙምክን ህግያ ይሰምዐናኒ። ላዝም ቱ ግን ንዝበጦ። እንዘብጦ፣ ላኪን እንዘብጦ እንደ ህሌና፣ አክል ለሕነ ሐረቅናሁ ኢኮን ለዝብጠትና። አክል ለንእሹ ህቱ እንደ ርኤና፣ ውታየ እንዘብጦ ከማን ግን ነአምር ሀለ ግነ። ዲብ እሊ ደዩቱ፣ ዲብ ግራ፣ ገሌ። አዜ ገሌ ገሌ ለዋልዴን አከይ ዝብጠት ዘብጦ። ወላ ምነ ግሳዮም ከማን እስእን ለአብሳመ ሀለው እንደ አፍገረዋ፣ ያ እበ ዘቡጦ፣ ያ ከማን ለኩፋ ዲቡ፣ እቱ ሽወየ መሳፈት ምኖም ምን ሀላ፣ ዲብ ዕንቱ፣ ዲብ ገሌሁ፣ ዲብ ልትበጽሖ። ፈእሊ ቱ ለኢለትሐዜ ለዝብጠት አወል ልንውደያ አለብናን። ላኪን ምስለ ዕምሩ ግተአፍህሞ ኢልፍህመካ ሐቆ ገብአ ዘብጦ፣ ላኪን ዘብጦ እንደ ህሌካ ከፍዮቱ እግሉ እትለ ዲብ ዘበጥከው ምን ገብእ፣ ቀለጥ ዋዲ ክም ሀለ እግል ለአምር ቱ በህለት። ወካልእ ዶል ኢደግማኒ ሐቆ እሊ ወዴካሁ። ላኪን እሊ ዝብጠት ለመረ ለክብድት ዘበጥናሁ ምን ገብእ፣ ለጅናመ ምነ ወኬን ግና እግል ኢልረይሕ ለአደቡ እንደ ለአከ መጽእ። ፈለአከይለ ዝብጠት ተልእኪት ወሽወያ ልፍህም ገብአ ምን ገብእ ከማን ለሔሳቱ በደል ዘብጦ ለሓጀት ለፈተከሎ። አዜ መሰለን እሊ ፍልም ከርቶን ልርአ ገብእ። ዮም ኢትርኤኒ ክነ ጌጋ ሰበት ወዴካ፣ አዜ ዮም ኢትርኤኒ ትብሉ። ከላስ ካልእ ኢትወስክ እታኒ። ዕየር ወእሊታት ወእሊ ለትሐዜኒ። ህቱ ዘ ካልእ ኢወዴኒ ይማ፣ ካልእ ኢወዴኒ ይባ፣ አና ወላዝም አዜ ካልእ ኢወድያ እንደ ቤላ እሊ እግል ልውዴካቱ፣ ልሳዕመካ ወእሊታቱ። ላኪን እንተ ሐተ ዶል ሐቆ እለ ናይካ እሊ ተቤልካሁ፣ ጌጋ ሰበት ወዴካ ረከብካ ሀሌካ ቤልካሁ፣ ካልእ ዶል ትቀይራ አለብካኒ። እግልሚ ቀይርካሁ ምን ገብእ ካልእ ምዕል ለምዳ። ከክምሰሌሁ፣ እብ አትሓላ ክም እብ አትሓላይ ደሐንተ። ተሐድጋል። አይወ፣ ሚ አትሓሌክዎ ምን ገብእ ደሐንተ ኢተአበ እግልዬ ለልብል ረአይ አው አቡዬ ልብል። ፈለዝብጠት ወለት ሀሌመ ዲኢኮን፣ አወል እግል ንውደየ አለብና፣ ካልእመ ህዬኒ እተያ እንዘብጥ ህሌና እግል ነአምር ሀለ እግልና፣ ወእብ ሚ እንዘብጥ ህሌና። አክለ ንእሹ ለጅና እግል ልዘበጥ ሀለ እግሉ። ወእግል ሚ ዘበጠ ህዬ እግል ነአትአምር። እግል ነአትአምሩ፣ አይወ። እለ ሰበት ቀለጥካቱ ለትዘበጥ ህሌካ ትብሉ። ዘገሌ ገሌ ምንእና ጋሻይ ሀለ ልብሎ ከጽናሕ ልቡሎ በስ ወለሐዱጎ። ወጋሻይ ክም ጌሳ ጅና ኩሉ ትረሰዑ ጅና እብ ጉብአቱ። ሚ ወደ ኢለአምርኒ። ጸቡጦ ተማም ዛቡጡ። ወለ ለቀለጥ ከማን ኢለአምሮን። ወቅት ላኪን ጋሻይ ምሽክለት ኢኮን ወለ ተቀደሙመ ለጅና ዝብጠት ከፊፈት ገብአት ምን ገብእ፣ ላመ ጋሻይ ብዙሕ ኢልዳየግ ምናን መስለኒ። ገድም ለፈሀም ናይለ ምጅተመዕና ክፎት ይአምርኒ። ላኪን አዜ ለልሙድ እት ቀደም ጋሻይ ጅናነ ኢንዘብጦኒ። እግልሚ ለጋሻይ የዛብጦ ህሌኩም ወለ ለልብል ረአይ ህለ እግሉ፣ አው ከማን የሐዜኩን ለልብል ረአይ። አይወ፣ የአሕተረምኩኒ ወእግል ሊበለነ ቀድር። እግለ ጋሻይ ተፍህሞ። አዜ ሐቆ የሊ ወዴኮ ትብል። ህቱ ዛቱ ምንከ እግል አምር ሀለ እግሉ ለጋሻይ። አዜ እትለ ዶል እለ ሐቆ የአፍሀምክዎ ቀለጥ ዋዲ እለ ሐሬ ኢልፍህማኒ። ፈአዜ እንተ ማዕሌሽ እንደ ሳምሐኒ፣ ክእነ እግል ውዴት ንቤልከ ለጋሻይ ተፍህሞ። ወዝብጠት ለለትሐዘ እቱ መውቀፍ ገብአ ምን ገብእ፣ ዘብጦ ተ ቀደም ለጋሻይ። እግል አምር ብእቱ። እግል አምር ብእቱ፣ አይወ። ጅና ግም ከጃል ገብእ፣ በለስክ ዲበ መስለኒ። እግል ሚ ህይ ሐሳይ ገብእ? እግል ሚ ሐሳይ ገብእ? ሰልፍ። ሄሎ። አይወ። ሄሎ። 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 ሀለ ለኸጥ እኩይ ሀለ ላኪን። አተላልበ። እግል ሚ ሐሳይ ገብእ? አይወ፣ አዜ ሐሳይ ለገብእ እቡ ለሐሰስ ዛቱ ንሕና ለሐሰስ አመዐና፣ ይምክን። አው እግሉ ገሌ ሓጀት እግል ኒበላ ሰበት ኢነሐዜ እንደ ሐሴና በሊስ ነህይቦ። እግሉ እግል ነሐሴ ዲቡ አለብናን። እበ አቅሙ ላኪን ለአማን እንደ ተሃጌነ ቀደርናሃ ምን ገብእ ለሔሰት እታታ እላ እግል ኒበሉ። ሕናመ ህዬ እግል ኖስነ እግል ነሐሴ አለብናን። አዜ እግሉ አማን ተሃጌ እምብሎ ወሕነ እንደ ነሐሴ ሐቆ ሰምዔነ ለጅና ሐሰብ ለመቅድረቱ ንኡሽ ቱ እምብሎ ዲኮን ፈሀም ህለ እግሉ። ወእግልዬ ኢተሐሴ ልብሉኒ እግል ርሖም ላኪን እዘ ለማ ሐሰት ተ እንደ ቤላ እሊ ወዴ ግነ ኖሱ ኢለአሕተርመናኒ። በደል ውዴ እምብሎ ንሕና እብ ፍዕል እግል ነርእዮ ሀለ እግልነ። አው ከማን ለእምብሎ ወለ እንወድዮ ሐቴ እግል ልግበእ ሀለ እግሉ። ተለፎን ንከበት። ሄሎ። ሄሎ። ሄሎ፣ መርሐባ። ዲብ ኸጥ ለህሌከ? እግል ነአተላሌ ቱ ለተለፎናት ሰኒ ሀላን መስለኒ። ተማም፣ እግል አዜ እበ ዲብለ ንእሹ ለለሐሰ ሄነ ሐር፣ አዳም ዐቢ ሐሳይ ገብእ ወላ ለሸክስየት ከፎተ ዲብ ትበደል ገይስ፣ ሐተ ዶል ክም ጸበጥካሃ እባ ተዐብ። አዜ ለሐሰት እንደ ፈርሀ ምንካ ለሐሰ ምን ገብእ፣ እግል ልመዳ ቀድር ወእግል ልትነጀ ምነ ቀድር፣ ክልኢቱ ህለ። አሽያእ ሌት ሳብተት ተ። ወአሽያእ ሌት ምስለ ዕምር እንደ ትትቀየር መጽእ። እኪታ ወሰኔታ ከም አመረ አዜ ሐሰት፣ ሙምክን እግል ወፈርሀት ረቢ ሐቆ ወዳ እግል ክም ዐባ እግል ሕደገ ቀድር። ላኪን ለለመደ ህዬ እኩይ ቱ፣ ቀሊል ኢለሐድጋኒ። ኦሮት ንእሹ ለሐሰ ገብአ ምን ገብእ፣ ከላስ ለነፍስ ከመ ለአልመድካሃ ተ። ለሕድገታ ትቀድር ናይ ቅድረት፣ ላኪን እብ ቀሊል ኢትትሐደግ ሰበት ገብአት፣ ምን አወል በስ ምን ለምድ ለአማን ለሐይሰ ቱ። እግል ኢልዝበጡኒ አው እግል ክእኒ ኢሊበሉኒ እንደ ቤለ ለሐሰ ምን ገብእ፣ እንተ ሐቆ አመርካሁ፣ አነ ሐቴ ኢብለካኒ ወለ ኢዘብጠካኒ፣ በስ ለአማን አስእለኒ ትብሎ። ለአማን ክም አስእሌከ ላኪን ኢትዝበጦኒ። እግልሚ፣ ከላስ እለ ገለድ አቴከ እግሉ፣ እግል ኢትዝበጦ። እግል ትዝበጦ አለብካኒ ወለ ክብድት ትግበእ ለጀሪመት ለዋዲሃ ለህላ፣ በስ እንደ ገሴከ እግል ተአፍህሞታ ወእላ እግል ትግበእ አለባኒ እግል ቲበሎ ሀላ እግልከ። ላኪን እብ ዝብጠት ብዙሕ ኢኮን ከማን ጅና ለለቀብል። ግለ ዶሉ ፈርህ። ለዝብጠት ለምደ ለምደ፣ አይወ፣ ወግለ ዶሉ ለፈርህ እግል ሐጪር ወቅት እንተ መራሐት ረክብ እንዲኮን፣ እግል ለብዙሕ ለወቅት ሊወደቡን እቡ ለልትዓደል ጅነ ብዙሕ ኢኮን። እዘ ዲብ ዐባይ ክምሰል መጸና፣ ከጃል እንደ ዐለ ንኡሽ ዲብ እንቱ ሐረ ፋዝዕ ገብእ። አው ፋዝዕ እንደ ዐለ ክምሰል ዐበ ህዬ ከጃል ገብእ። ከኩለ ለሸክስየት እምብላ ዲብ ንእሽነ ለትበኔት ሌጣታ ወለ ዲብ እንጠውራ እንገይስ? እንደ ትጠወር ገይስ። እንደ ትጠወር ገይስ፣ ላኪን ለዶር ናይለ 5 ሰነት ለአካኑ በናተ። አዜ ጅነ ንኡሽ እንደ ሀላ ልብሎ ለዐላ፣ ከም ዐባ ሽወየ ከጅል ምኑ ኢልብሎኒ። ወለት አዜ መሰለን አነ አቡዬ ትሀደ ትብለኪ ንኢሽ እንደ ህሌት። ሐር ከም ዐቤት እሊ ክምሰል እሊ በህል እሊ፣ እሊ ክም ትብል ዐልክ ምን ትቤላ ከማን ለከጅላ ሐረከ ለከጅላ። እተ ዕምራ ላኪን ዲብለ እግል ዶሉ ምናስብ ዐለ እግለ ዕምራ። እንተ መዜ ወረ ዐቢ ክምሰልሁታት ቤሌካ ምን ገብእ ኢትትከበቶ ምኑኒ። ተለፎን ንከበት። ሀሎ። ሄሎ። ሄሎ። መርሐባ። መርሐባ፣ ኩልኩም ከመይ ኣምሲኺ? መርሐባ። ደሓን ዲኺ? ደሓን ኢና፣ ጽቡቕ። ወላሂ ኢላ ደስ ክለ ሰኣል፣ ሰለስተ ሰኣል ስእለታ ዐልኪ እግል ለሕትና ተቀደምቲ ለህሌት። ኣየ። ሐቴ ፍጃዕ ብለታ ዐልኪ። ፍጃዕ፣ ኣየ። ወሐቴ ሄኒ ለነፈር እግልሚ እሙ ኢቀጽዖኒ እንደ ቤልኪ ህቢት ዐልኪ። እተ ዲብለ አነ ረድ ናያ ብዙሕ ይዓጅቤኒኒ። ምን ትረደድ ለሔሰተ። አነ ምናየ ረአይ፣ ለፍጃዕ አወል ሰልፍ ክመ ለቤለቶ ምነ አብያታቱ። እሙ ወአቡሁ ሐቆ ሰኒ ወአማን ጸብጠው ምን ገብእ ፍጃዕ ልቡለ ነፈር ይሀላን። ክሱሰን ሄኒ እም። አዜ ዲብሊ ፍጃዕ እሊ ትብሎ ለህሌት ቅሩብ እንቅስት ህሌት። ካልኣይት እተ ለናየ መደርሲን ወዋልዴን ትብል ህሌት። እም አማን አነ ሰኒ ትከበትኮሃ እሞ ምን ሸርሐ ግናት ሐይስ። እብ ከፎ? ዲብ እንቲ ናይ ረአይኪ ሚ ቱ ዲባ ናይ ዋልዴን ወመደርሲን? ሄሎ። ረአይኪ ምን ወስኪመ ሰኒ ትብለኪ። ወላሂ ኩልኩም ረአይ ጅነ ቤልኩ፣ ጅነ አምጸ ምን ገብእ፣ ምን ሰልፍ ለብርሃን ለናያ ጸሓይ ራክበ ምን ገብእ፣ እም ወአብ ቱ በስ ለአወል ለልሰአሎ እቡ። እለ እሙ ወአቡሁ ትርባየቶም ምን ሰልፍ፣ አወል ሰልፍ ምን ጥብ እሙ ረአግበ ምን ገብእ፣ ወሻምም ናይ እሙ ወናይ አቡሁ ጸብጠ ምን ገብእ፣ ክልኤሆም ሻም ሀለ እግሎም ምን ገብእ፣ ክመ ለቤለታ ለእናስ በኑ ኢገብእ ወለእሲት በኑ ኢቀጽዓኒ። ምስል እንደ ገብአዎ ሄኒ የምክን ኦሮ ዐቢ ሑሁ ሀለ ምን ገብእ ሄኒ ለሑሁ ለዐቢ አሰር ናዩ እግል ልጽበጥ ህሌት እግል ልብል ረአይ ሀለ ያኒ። ሳራታ ፍጃዕ ምን ቤት ለቀንጽ ትብል አነ ብረአይ። ተማም፣ ሽክረን። መን ይበለክም? ከሽም ካልኣይ ግዜ ምን ይበለክ ትብሊኒ፣ ከም ዶል አስእለክ ለከ ያ ከሽም አድም። ቻው በል ሐቢብቲ አነ። በትካለ። እተ አዜ ሰኒ ኢሰምዐተናኒ ይምክን። ላኪን ለምደርስ ዲበ መድረሰት ቱ አነ ለቤልኮ። ዲብ ናይ ቤት እንደ አታ ምደርስ ጅናከ እሊ ኢወደ እግልካኒ። ኢረበካ። ኢለአድብካኒ ወይምክን ኢሰምዐተኒ ገብእ እንዲኮን ለአሳስ ለትርቤት ምነ ቤት ቱ ቤልኮ አነ ከማን። ወላ ለጄራን ወላ ለምጅተመዕ ከማን ለጅነ እተ ቤቱ ካፊ ራክባ ምን ገብእ እሊ እግል ልዋጅሆ ቀድር ወእግል ምስሉ ከማን እግል ሊጊስ ቀድር ለዲበ ከደን ለረክቦ፣ እቡ ሌጠ እሊ ገብእ ንቤልኮ አነ መስለኒ። ለናቅሰት ለሌት ቤለታ፣ ፍጃዕ፣ ጀና ፍጃዕ ገአ ምን ገብእ ዲብ ቤቱ ቱ ለፍጃዕ ለፈግር እቡ። ኢኮን ምን ከደን ኢረክቦ እበ አፍሀምኮ። አይወ። ዲብ ቤቱ አነ ከማን ቤልኮ ለእም፣ መሰለን ይምክን ለፍጃዕ ኢቤልኮነ፣ ላኪን ዐሰብየት ገአት ምን ገብእ ምነ ነስኦ። ላመ ፍጃዕመ ነፍሰ ሸይ፣ ለእም ፍጅዕት ገብአት ምን ገብእ ለጅነ ፍጃዕ ምነ ወርሶ። ሓጃት ህሌት ምነ እም ዝያደ ለነስአ። ህተ ግረ ሐት ፈሬሕ ሐቆ ህሌት እግሉ ሓጥር ግትውደዮ ኢትቀድርኒ። ጠብዐን ዲበ እሊ ኢንወዴተ፣ ለኢነተፈቅ ዲባተ። ላዝም ለሐጠር ምነ እግል ርከቦ ህላ እግሉ። እተ ከደን ለሳድፎ ለለአፈርህ ከማን ምነ ሐቆ ካፊ ሐጠር ራክብ ህላ፣ ምስሉ እግል ሊጊስ ቀድር ለህይ ወእግል ልዳፍዕ ቀድር ከማን። ተማም፣ ነአተላለ ዲባ ለአንቦታም ዐልነ። ለሸክስየት እንደ ትጠወር ለትገይስ ክምሰልተ። ላኪን ህይ እግል ሐምዳ እፈቴ እበ ለቤለቶ ለእጃበት እለ አነ ብዙሕ ይዐገብኮ ባን ለልብል ረአይቱ ምሽ? ወላሂ አዳም እብ ግብአትከ ነቅስ ምንከ ኢልሰአኒ። ፈክምሰል ለልብለካ ኮይስ ላቱ ግና ከማን ሰኒቱ ብሰራሐ ያኒ። ሰምዐኒ ምን ተህሌ። ሐመድናሃ ኢኮነ። ዲበ ናይላ ሸክስየት ለብንየተ ዲበ ንምጻእ፣ ዲብ ትትቀየር ትገይስ፣ ዲብ ተዐበ ትገይስ፣ ወላ ሐተ ዶል ለአሳስ ክምሰል ጸብጠት ዲባተ ለትነብር ቱ እምብል ህሌነ ኢኮን? አይወ። አዘ መሰለን ኦሮት ውሕር ዐለ ምን ገብእ፣ አጀኒት መብዝሑ፣ አይወ። ለገርዛሆም እግል ብዕድ ኢለሀይበ። ኢለሀዩባን። አይወ። ሐር እለ ለዐቤ በ ወላ ዲብ ልትቀየር ቱ ለመጽእ? ለዕቤት ለዐቤ በ። ላኪን ክም ዐበ ሀየኒ፣ ሰኒ ወእኩይ ለአምር ሀላ። ፈላ እኩይ ይምክን፣ ምነ እንተ ሳዕዶቱ፣ ምነ ተውጂህ ናይከ፣ ምስለ ናይከ ምሳዕደት፣ ለእኩይ እንደ ለሐድግ ወገይስ። አዜ ዎሮ ጅና አነ ይሀይበካኒ፣ ማለ ይሀብከኒኒ እግል ሊበል፣ ንሕነ ከማን ዓዲ ንከበታ። እንቲ ላኪን አዜ እግልዬ ክምሰሉ እግል ቲበሊኒ፣ አው አነ ክምሰሉ እግል ኢበለኪ፣ እሊ ደአ ናይ ጅና ገብአ ትብሊኒ። እሊ ሽቁል አጀኒት ገብአ። ክምሰሉ ሐቆ እግልሚ ምነ ጅና ቅቡል ቱ። ክም ዐባ ላኪን ህቱ ከማን እንደ ልትናዘል ምኑ ገይስ፣ ለእኩይ እኩይ እንደ ለሐድጎ ገይስ፣ ለሳዕዶ ረክባ ምን ገብእ። አዜ ዲብለ እግል ንፍሀመ እሉ ብና መስል እቼ አነ ለጅና ኢለሀይብ ጋር ምን ገብእ፣ እግል ንትዓየሮ ወክም ጠማዕ ወክም አዳም ኢፈቴ እንደ ወዴና እግል ነአቅርቦ ገብአነ ምን ገብእ፣ ዲቡ ለወድዮ ተእሲር ተ ነፍሱ እለ አዜ ንኡሽ ዲብ ሀላ ክም ሐተ ለኢልፍህም ለመስል ዲብነ። አይወ፣ እሊ ልፍህሞ መረ ለአስር እቱ ከማን። ላኪን ህዬ እግል ነአላምዶ ሀለ እግልነ ለህይብ እግል ልግበእ፣ ሀብ ህያብ ሰኒቱ እንዴ ቤልካ እሊ እግል ትውደዩ ሀለ እግልካ። ወእዘ እንተ ከልአውከ ምን ገብእ ህዬኒ፣ ከም እንተ እዝ ለከለአል ህሌካ፣ እግል ልፍሀመከ ቀድር፣ ሐቆ አፍሀምካሁ። ተማም። ወእንታበ ተህይብ እተ ቀደሙ። ተማም። እግልከ ዛቱ ተህይብ እግል ርኤከ ሀላ እግሉ። አይወ። ለዕየር ላኪን ላ፣ ላ። ዲበ ደሚሩ ሰበት አይወ፣ ለእስር እቱ ደማር ክትዓየሩ አለብከ። ክል ዋልድ ለመድ ብና ንትዓየር ክም አይወ፣ ምየ እንደ ትበገስክ ላኪን ከማን ለዕየር ምግል ሀላ። ንትሓፈዝ ምነ በስ ለብና። ንትሓፈዝ ምኑ ለሔሳቱ። እዘ እሊ ልብሎ ህሌኮ ቱ ኩሉ ለእግል ልግበእ ለሀላ እሉቱ እንዲኮን፣ ኩሉ አነ ከማን እጠብቆ ይገብእኒ። አይወ፣ ኦሮ ከባ ቅድረቱ፣ ላኪን ለአማን አመረ ምን ገብእ፣ አይወ። ተረቱ ወደ በለ። አይወ፣ ተረቱ ወደ፣ አይወ። አምና ለአርእስ እትላ እግል ነአብጥሮቱ ካልእ ምዕል እንሻላ እበ እሉ መስል እግል ንትዋጃህ እንሰአ። ሓይሳም ወሓይሳት መተቅብለት ወመተንስየት በርናምጅ ገለብ ደሐን ናይ ዮም በርናምጅነ ዲብ እላ እንዴ አትማምና ንሳረሕ ምንኩም። ደሐን አምሱ።